ܘܐܝܬܢ ܚܪܣܘܬܐ ܘܕܝܢܐ ܘܙܕܝܩܘܬܐ ܒܝܥܩܘܒ. ܐܬ ܘܐܬܘܪ ܡܪܝܐ ܐܠܗܐ. ܫܘܡܪܐ ܠܥܠܡ ܒܕܡܘܬܐ ܕܡܠܟܝܙܕܩ ܡܪܝܐ ܝܡܝܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡ ܠܥܠܡ ܐܡܝܢ ܘܐܡܝܢ. ܡܪܐ ܕܐܠܗܐ ܗܢܓܐ ܗܘܚ ܐܢܫܐ ܒܝܬ ܒܢܝ̈ܢܫܐ ܗܢܓܐ، ܘܦܘܩܕܢܐ ܫܪܐ ܠܗ ܚܛܝܬܐ ܡܢ ܒܢܝ̈ܢܫܐ. ܓܣܕ ܪܘܚܐ ܗܢܓܐ، ܬܚܩܘܬ ܡܝܟܘܢ ܡܡܠܠܢܐ ܗܢܓܐ، ܘܡܠܐ ܟܠܗ ܚܝ̈ܐ ܘܛܒ̈ܐ ܟܬܒܐ ܗܢܐ. ܕܐܒ̈ܐ ܥܪܩܝ ܗܢܓܐ ܘܫܐܕ̈ܐ ܢܦܩܝ ܡܢ ܕܚܠܬܐ ܗܢܓܐ، ܡܕܫܡܥܢ ܠܗ ܠܗܕܝ ܡܠܬܐ ܡܚܝܢܝܬܐ. ܗܢܐ ܘܬܪܥܐ ܗܢܓܐ، ܕܒܝܐ ܠܢܫܠܡ ܕܡܠܟܘܬܐ ܗܢܓܐ، ܘܗܕܝ ܐܘܪܚܐ ܕܟܠܢ ܩܝܠܐ ܡܢ ܣܘܓܠܬܐ. ܗܢܐ ܘܡܡܠܐ ܗܢܓܐ، ܕܐܢ ܫܝܛܢ ܠܗ ܚܝ̈ܐ ܡܝܬܝܢ ܗܢܓܐ، ܗܢܐ ܘܩܠܐ ܕܐܢ ܫܡܥܢ ܠܗ ܡܝ̈ܬܐ ܚܝ̈ܐ. ܗܢܐ ܘܢܘܗܪܐ ܗܢܓܐ، ܗܢܐ ܘܫܪܪܐ، ܗܢܐ ܘܚܝ̈ܐ ܗܢܓܐ، ܘܕܡܬܟܣܒܐ ܘܝܘܕܐܝܢ ܠܡܝ̈ܬܐ ܘܚܝ̈ܐ. ܪܘܚܐ ܫܕܪ ܗܢܓܐ ܥܠ ܬܠܡܝ̈ܕܐ ܘܚܕܟܡܐ ܡܢܗܘܢ ܗܢܓܐ، ܠܐܪܒܥܐ ܦܢܝܢ̈ܐ ܠܐ ܡܣܒܪܘ ܫܕܪܢܘܢ. ܗܫܡܬܝ ܗܢܓܐ، ܬܪܓܡ ܥܝܢܝܢ ܕܚܙܐ ܘܫܡܥ ܗܢܓܐ، ܐܝܢܐ ܗܟ ܐܝܬ ܠܗ ܐܕܢܐ ܕܫܡܥ ܕܫܡܥ. ܡܘܬܝ ܕܠܡܫܡܥܐ ܐܘܢܓܠܝܘܢ ܩܕܝܫܐ ܕܡܪܢ. ܫܠܡܐ ܥܡܟܘܢ. ܘܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܫܘܒܚܐ ܠܟ ܡܫܝܚܐ ܡܪܢ. ܐܝܢܐ ܝܠܕܐ ܕܝܫܘܥ ܡܫܝܚܐ ܗܕܟܐ ܗܘܐ ܠܗ، ܟܕ ܦܝܫܬܐ ܝܗܘܐ ܛܠܝܒܬܐ ܡܪܝܡ ܝܡܗ ܠܝܘܣܦ، ܗܠܐ ܠܐ ܫܘܬܦܐ، ܠܐ ܐܬܝܐ ܠܚܕܕܐ، ܦܝܫܠܗ ܡܘܫܟܚܬܐ ܒܛܝܢܬܐ ܡܢ ܪܘܚܐ ܕܩܘܕܫܐ. ܐܝܢܐ ܝܘܣܦ ܚܕ ܐܢܫܐ ܟܐܢܐ ܝܗܘܐ، ܠܐ ܒܣܡ ܠܗ ܠܗ ܕܦܪܣ ܠܗ، ܐܠܐ ܬܘܚܡܢ ܗܘܐ ܠܗ ܒܛܫܝܐܝܬ ܒܬ ܫܪܝ ܠܗ. ܟܕ ܐܢܐ ܬܚܡܘܢܐ، ܦܝܫܠܗ ܚܙܝܐ ܐܠܗ ܡܠܐܟܐ ܕܡܪܝܐ ܒܚܠܡܐ ܘܐܡܝܪܗ ܐܠܗ: ܝܘܣܦ ܒܪܘܢܐ ܕܕܘܝܕ، ܠܐ ܙܕܥܬ ܠܫܩܠܐ ܠܡܪܝܡ ܒܟܬܘܟ، ܣܒܒ ܗܘ ܕܒܬ ܦܐܫ ܝܠܝܕܐ ܡܢܗ ܡܢ ܪܘܚܐ ܕܩܘܕܫܐ ܝܠܗ. ܒܬ ܝܠܕܐ ܒܪܘܢܐ، ܒܬ ܩܪܬ ܫܡܗ ܝܫܘܥ، ܣܒܒ ܗܘ ܒܬ ܡܚܐ ܠܛܝܦܗ ܡܢ ܚܛܝܬ̈ܐ. ܐܝܢܐ ܐܗܐ ܟܠܗ ܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫܠܗ ܐܡܝܪܐ ܡܢ ܡܪܝܡ ܒܝܕ ܢܒܝܐ، ܕܗܐ ܒܬܘܠܬܐ ܒܬ ܒܛܢܐ ܘܝܠܕܐ ܒܪܘܢܐ، ܒܬ ܩܪܝ ܫܡܗ ܥܡܢܘܐܝܠ، ܕܦܝܫܐ ܝܠܗ ܬܘܪܓܡܐ ܥܡܢ ܐܠܗܢ. ܐܝܢܐ ܟܕ ܩܝܡ ܠܗ ܝܘܣܦ ܡܢ ܫܢܬܐ، ܥܒܕ ܠܗ ܕܐܟܝ ܕܦܩܕ ܠܗ ܐܠܗ ܡܠܐܟܐ ܕܡܪܝܐ، ܘܫܩܠ ܠܗ ܠܒܟܬܗ ܘܠܐ ܝܕܥ ܠܗ ܗܠ ܕܝܠܕ ܠܗ ܒܪܘܢܐ ܒܘܟܪܐ، ܘܩܪܐ ܠܗ ܫܡܗ ܝܫܘܥ. ܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܦܩܕܘܢ ܬܘܢ ܒܣ. ܒܫܡܐ ܕܬܠܝܬܝܘܬܐ ܡܫܘܒܚܬܐ، ܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܚܩܪܐ ܘܫܟܪܬܐ ܠܫܡܐ ܕܡܪܝܐ ܐܠܗܐ، ܕܝܗܒ ܠܗ ܠܢ ܒܒܘܪܟܬܐ ܐܗܐ ܩܕܡܬܐ. ܗܘܝܐ ܒܪܝܟܬܐ ܠܟܠܘܟܘܢ ܐܚܘܢܘ̈ܬܝ ܡܩܠܣ̈ܐ ܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܡܚܒܢ̈ܐ ܕܡܪܝܐ، ܘܕܡܪܝܐ ܕܡܚܒ ܠܢ ܡܢ ܚܘܒܗ، ܡܢ ܪ̈ܚܡܐ، ܕܐܚܢܢ ܐܕܝܘܡ ܓܡܥ ܠܢ ܠܐܟܐ ܩܕ ܘܠܝܬܢ ܟܪܣܛܝܢܝܬܐ ܡܟܡܠܚ ܠܗ ܠܦܘܬ ܦܘܩܕܢܐ ܕܡܫܝܚܐ ܡܠܟܐ، ܕܫܩܠ ܠܗ ܠܚܡܐ ܘܒܘܪܟ ܠܗ ܩܨܝ ܠܗ ܘܐܡܝܪܗ: ܟܠ ܥܕܢܐ ܕܥܒܕܝܬܘܢ ܕܟܪܝ، ܗܕܟܐ ܥܒܕܝܬܘܢ ܕܟܪܝ، ܕܪܙܐ ܕܩܘܪܒܢܐ ܩܕܝܫܐ. ܘܗܪ ܒܕܗܝ ܥܕܢܐ ܙܐ ܡܟܡܘܠܐ ܝܘܚ ܠܛܟܣܐ ܘܪܝܙܐ ܘܦܘܩܕܢܐ ܫܠܝܚܝܐ ܕܡܘܬܒ ܠܗܘܢ ܐܗܐ ܪܙܐ، ܐܗܐ ܪܝܙܐ ܡܘܬܒ ܠܗܘܢ، ܕܐܡܪܐ ܝܢܐ ܓܘ ܩܢܘܢ̈ܐ ܫܬܐܣܝ̈ܐ ܕܫܠܝܚ̈ܐ، the Constitution of the Apostles، ܩܕ ܗܝܓܗ ܓܡܥܬܐ ܗܘܝܐ ܕܪܙܐ ܩܕܝܫܐ ܦܝܫܝ ܩܪܝܐ ܡܢ ܟܬܒ̈ܐ ܩܕܝܫ̈ܐ، ܡܢ ܟܬܒ̈ܐ ܕܐܘܪܝܬܐ، ܡܢ ܟܬܒ̈ܐ ܕܢܒܝ̈ܐ، ܡܢ ܟܬܒ̈ܐ ܕܫܪܥܬ، ܡܢ ܟܬܒܐ ܕܐܓܪ̈ܝܬܐ ܕܡܪܝ ܦܘܠܘܣ ܫܠܝܚܐ، ܘܡܢ ܟܬܒܐ ܕܐܘܢܓܠܝܘܢ. ܗܠܒܬ ܗܝܓܗ ܠܝܬ ܗܘܐ ܗܠܐ ܟܬܝܒܐ ܟܬܒܐ ܕܐܘܢܓܠܝܘܢ ܕܦܘܠܘܣ ܫܠܝܚܐ ܝܢ ܕܐܘܢܓܠܝܘܢ ܒܐܬܝܐ ܝܠܗ ܩܘܪܒܐ ܠܕܪܐ ܕܬܠܬܝ. ܐܝܢܐ ܐܗܐ ܡܬܘܝܐ ܝܢܐ ܩܕ ܡܘܕܝ؟ ܩܕ ܐܗܐ ܪܝܙܐ ܦܐܫ ܡܘܬܒܐ، ܘܐܗܐ ܕܟܐ ܥܒܕܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ، ܟܠ ܝܘܡܐ ܕܚܕܒܫܒܐ ܕܒܐܬܝܐ ܝܘܚ ܒܩܪܝܐ ܡܢ ܐܘܢܓܠܝܘܢ. ܘܡܬܝܬܘܢ ܒܠܐ ܩܕܡܐܝܬ ܟܐ ܩܪܐ ܩܪܝܢܐ ܪܒܐ ܫܦܝܪܬܐ ܩܪܝܐ ܠܗ ܥܙܝܙܐ ܣܝܡܘܢ، ܐܠܗܐ ܒܪܟ ܠܘܟ. ܘܚܪܬܐ ܒܠܟܐ ܕܐܡܪܝܬܘܢ ܐܝܢܐ ܚܕ دقيقة، ܦܘܠܘܣ ܫܠܝܚܐ ܡܢ ܒܬܪ ܡܫܝܚܐ ܐܬܝܐ ܝܠܗ، ܒܣ ܩܡܘܕܝ ܦܘܠܘܣ ܫܠܝܚܐ ܒܩܪܝܐ ܝܠܗ؟ ܝܥܢܝ ܢܒܝܘܬܐ ܘܫܪܥܬ ܘܟܠܗ ܡܟܫܚܬܐ ܕܐܘܢܓܠܝܘܢ، ܟܠܗ ܒܚܬܡܐ ܝܠܗ ܓܘ ܦܪܘܩܢ ܝܫܘܥ ܡܫܝܚܐ. ܣܒܒ ܟܠܗ ܝܗܘܐ ܒܘܬ ܕܝܗ. ܐܕܝܘܡ ܚܕܟܡܐ ܒܥܝܢ، I wanna test your memory، ܐܢܝ ܕܝܬܝ ܚܕܒܫܒܢ̈ܐ، ܟܠ ܚܕܒܫܒܐ ܝܗܘܐ ܐܬܝܐ ܠܒܝܬܐ ܕܐܠܗܐ ܘܝܗܘܐ ܠܐܟܐ ܒܥܕܢܐ ܕܐܘܢܓܠܝܘܢ، ܒܥܝܢ ܚܕܟܡܐ ܣܚܨܢ ܬܚܪܘܢܝܘܟܘܢ، ܕܘܟ ܡܢܫܘܝܐ ܢܝܚܐ ܢܝܚܐ. ܣܝܒܘܬܐ ܝܠܗ ܐܘܦ ܐܢܐ ܐܝܢܐ ܣܚܨܢ ܚܙܢ ܡܢܝ ܒܠܐ ܕܡܘܬܒܐ. ܚܙܚ ܟܡܐ، ܝܢ ܠܐ ܐܢܐ، ܐܚܬܘܢ ܚܙܝܡܘܢ ܟܡܐ ܒܠܐ ܕܡܬܝܬܘܢ، ܟܡܐ ܒܠܐ ܡܣܡܝܬܘܢ ܗܝܓܗ ܕܒܩܪܝܐ ܝܘܚ ܟܬܒ̈ܐ ܩܕܝܫ̈ܐ. ܐܢ ܡܬܝܬܘܢ ܗܘܐ ܒܠܐ، ܬܠܬܐ ܓܗ̈ܐ ܓܘ ܕܐܢܐ ܫܒܘܥ̈ܐ، ܕܗܠܒܬ ܠܐ ܝܠܗ ܐܚܟܝ ܐܢܐ ܬܠܬܐ ܓܗ̈ܐ، ܟܐ ܐܡܪܝ 365 ܓܗ̈ܐ ܐܢܐ ܚܒܪ̈ܢܐ ܦܝܫܐ ܝܢܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܝܥܢܝ ܚܕ ܩܐ ܟܠ ܝܘܡ. ܚܙܝܡܘܢ ܫܘܪܐ ܠܢ ܡܢ ܙܟܪܝܐ، ܒܒܐ ܕܝܘܚܢܢ ܡܥܡܕܢܐ. ܡܠܐܟܐ ܐܬܐ ܠܗ ܐܡܝܪܗ ܚܕ ܡܢܕܝ ܩܕ ܡܘܫܫܐ ܠܗ ܒܢܘܪܐ ܕܝܗ، ܫܘܬܐܣܐ ܕܝܗ ܡܘܫܫܐ ܠܗ. ܐܝܟ ܕܥܒܝܕ ܠܗ ܩܐ ܣܪܐ. ܙܟܪܝܐ ܣܒܐ، ܥܒܝܪܐ ܒܫܢ̈ܐ، ܚܕ ܟܗܢܐ. ܥܒܕܐ ܚܠܡܬܐ ܕܝܗ، ܒܟܬܐ ܥܩܪܬܐ. ܐܬܝܐ ܐܡܪܐ ܩܬܗ: ܐܢܬ ܒܟܬܘܟ ܒܬ ܒܛܢܐ. ܗܘܡܙܡ ܠܗ ܡܢ ܒܣ ܕܐܝܢ ܡܠܝܘܬܐ ܗܡܘܢܐ. ܗܠܒܬ، ܟܝܢܝܬܐ ܝܠܗ. ܟܝܢܝܬܐ ܝܠܗ ܐܝܓܗ ܕܫܡܥܬ ܚܕ ܡܢܕܝ ܕܝܠܗ ܒܕܪ ܡܢ ܟܝܢܐ. ܐܚܢܢ ܚܙܝܡܘܢ. ܐܚܢܢ، ܘܐܕܝܐ ܒܚܙܝܬܘܢ ܐܕܝܘܡ ܟܡܐ ܡܘܬܢ̈ܐ ܗܘܝܐ ܝܢܐ ܓܘ ܡܪܥܝܬܐ، ܗܘ ܫܟܝܪܐ ܫܡܐ ܕܡܪܝܐ، ܐܠܗܐ ܡܢܝܚ ܠܗܘܢ. ܐܚܢܢ ܒܡܘܬܐ ܐܢܐ 2021 ܫܢ̈ܐ ܐܝܬܢ، ܐܝܓܗ ܕܫܡܥܚ ܠܗ ܚܓܠܚ، ܠܐ ܝܠܗ؟ ܐܝ، ܡܓܕ؟ ܐܘܦ ܐܢ ܕܗܘܝ ܓܘܪ̈ܐ ܒܫܢ̈ܐ، ܓܘܪ̈ܐ ܒܫܢ̈ܐ ܠܐ ܐܡܪܚ ܡܓܕ، ܐܡܪܚ ܐܝ. ܐܝܢܐ ܩܐ ܕܐܢܝ ܕܠܐ ܝܢܐ ܐܡܪܚ ܚܓܠܚ. ܒܣ ܨܠܡܢ ܠܗܘܢ، ܡܠܐܟܐ ܒܐܬܝܐ ܩܐ ܚܕ ܐܢܫܐ ܣܒܐ، ܒܐܡܪܐ ܒܟܬܘܟ ܣܒܬܐ ܒܬ ܒܛܢܐ. ܗܠܒܬ ܒܬ ܙܕܥ، ܗܠܒܬ ܠܒܗ ܒܩܥ. ܝܢ ܡܠܐܟܐ ܗܡܙܘܡܐ ܡܢ ܒܪܢܫܐ. ܘܡܠܐܟܐ ܐܝܟ ܕܐܡܝܪܘܟܘܢ ܘܡܢܕܪܫ ܒܐܡܪܢ، ܠܐ ܝܢܐ ܝܠ̈ܐ ܙܥܘܪ̈ܐ، ܫܘܠܚܝ̈ܐ ܘܒܓܪܫܐ ܝܢܐ ܒܚܕܟܡܐ ܐܘܪ̈ܚܬܐ. ܡܠܐܟ̈ܐ ܓܘܪ̈ܐ ܝܢܐ ܓܕ ܗܡܙܡܝ، ܐܝܢܐ ܐܝܙܓܕܐ ܕܡܪܝܐ. ܙܕܥ ܠܗ ܙܟܪܝܐ، ܡܘ ܐܡܝܪܗ ܡܠܐܟܐ؟ ܠܐ ܙܕܥܬ ܙܟܪܝܐ. ܐܡܝܪܗ ܐܠܗ ܡܠܐܟܐ ܠܐ ܙܕܥܬ ܙܟܪܝܐ، ܣܒܒ ܦܝܫܠܗ ܫܡܝܥܬܐ ܨܠܘܬܘܟ. ܟܡܐ ܫܢ̈ܐ؟ ܨܠܡܢ ܠܗܘܢ. ܐܝܟ ܕܐܡܝܪܝ، ܚܘܫ ܐܡܪܚ 90 ܫܢ̈ܐ ܝܗܘܐ ܬܪܘܢܬܐ، ܚܘܫ ܐܡܪܚ. ܗܠܒܬ ܙܟܪܝܐ، ܐܢ ܗܘܐ ܙܟܪܝܐ 90، ܐܝܐ ܒܬ ܗܘܝܐ ܒܠܟܐ، ܡܘ، 50 ܫܢ̈ܐ. ܐܝܢܐ ܚܘܫ ܐܡܪܚ ܪܒܐ ܥܒܝܪܐ ܝܗܘܐ ܒܫܢ̈ܐ. ܟܡܐ ܨܠܘܬܐ ܨܠܘܝܐ ܝܗܘܐ، ܟܡܐ ܦܪܦܘܠܐ ܝܗܘܐ، ܟܡܐ ܐܠܝܫܒܥ ܐܡܪܐ ܗܘܐ ܚܘܒܬܝ ܫܩܘܠ ܠܗ ܝܐ ܡܪܝܐ. ܠܐ ܝܗܘܐ ܗܘܝܐ. ܐܝܢܐ ܒܐܬܝܐ ܝܠܗ ܚܕܐ ܥܕܢܐ ܕܗܡܙܘܡܐ ܝܠܗ ܒܐܡܪܐ ܠܐ ܙܕܥܬ، ܨܠܘܬܘܟ ܗܕܝܐ ܦܝܫܠܗ ܫܡܝܥܬܐ. ܠܐ ܙܕܥܚ ܐܢ ܒܚܫܒܚ ܐܠܗܐ ܠܐ ܝܠܗ ܫܡܥܐ ܨܠܘܬܢ. ܠܐ ܙܕܥܚ، ܠܐ ܚܓܠܚ. ܣܒܒ ܐܝܓܗ ܕܡܪܝܐ ܐܬܐ ܘܓܘܘܒ ܠܢ، ܝܫܝܫ ܠܗ ܒܢܘܪܐ ܘܫܘܬܐܣܐ ܕܝܢ ܐܚܘܢܘ̈ܬܝ ܚܬܘ̈ܬܝ. ܚܪܬܐ ܒܐܬܝܐ ܝܠܗ ܠܡܪܬܝ ܡܪܝܡ، ܨܠܘܬܐ ܕܚܝܠܗ ܢܛܪܝ ܩܐ ܟܠܢ. ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܝܡܐ ܕܦܪܘܩܢ ܝܫܘܥ ܡܫܝܚܐ. ܗܠܐ ܚܙܝܡܘܢ ܩܐ ܕܐܗܐ ܒܬܘܠܬܐ، ܙܟܪܝܐ ܫܪܝܪܘܬܐ ܓܪܓ ܠܐ ܥܓܒ ܗܘܐ. ܣܒܒ ܠܐ ܝܗܘܐ ܩܕܡܝܐ ܕܝܗܘܐ ܒܟܬܐ ܣܒܬܐ ܡܗܨܘܠܐ. ܡܪܝܡ ܩܐ ܓܗܐ ܩܕܡܝܬܐ ܚܕܐ ܒܬܘܠܬܐ، ܐܝܢ ܙܐ ܠܐ ܝܗܘܐ ܩܐ ܓܗܐ ܩܕܡܝܬܐ، ܩܕܡܬܐ ܗܕܟܐ ܝܡܐ ܓܒܝܪܝ ܗܘܐ ܠܗܘܢ. ܐܝܢܐ ܩܐ ܓܗܐ ܩܕܡܝܬܐ ܒܐܡܪܐ ܝܠܗ ܩܬܗ ܡܠܐܟܐ ܐܢܬ ܒܬ ܒܛܢܬ ܘܐܝܢ ܝܕܥܬ ܠܐ ܝܠܗ ܫܘܪܟܬܐ ܡܢ ܗܝܟ ܚܕ ܐܢܫܐ. ܘܝܕܥܬ ܩܕ ܐܢ ܐܢܫ̈ܐ ܚܙܝ ܡܘ ܒܪܐ ܒܝܗ، ܡܘ ܒܬ ܥܒܕܝ ܠܗ، ܠܝܬ ܠܗ ܓܘܪܐ، ܡܘ ܒܐܡܪܝ؟ ܐܠܒܠ ܐܝܟ ܕܝܢ ܩܝܒܐ، ܣܝܥܬܐ ܕܩܗܘܐ ܒܬ ܗܘܐ، ܐܝ ܫܡܥ ܠܗ، ܩܟ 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 ܩܟ، ܠܐ؟ ܫܪܝ، ܗܪ ܗܝ ܥܕܬ ܝܠܗ ܐܚܪܢܐ. ܗܝ ܪܘܫ ܕܗܝ ܦܓܐ ܝܠܗ ܝܐ ܡܪܝ ܫܡܫܐ. ܗܠܒܬ ܒܬ ܙܕܥܐ، ܐܝܬ ܠܗ ܚܩܘܬܐ ܙܐ ܕܐܡܪܐ ܡܘ ܥܒܕܢ، ܡܘ ܐܢܐ ܗܝܟ ܚܕ ܠܐ ܝܠܗ ܝܕܥܝ، ܡܘ ܥܒܕܢ، ܕܐܟܝ ܒܬ ܗܘܐ. ܐܝܢܐ ܡܠܐܟܐ ܐܕܝܐ ܚܙܝܡܘܢ ܡܠܐܟܐ ܡܘ ܝܠܗ ܒܐܡܪܐ ܩܬܗ. ܒܐܡܪܐ ܝܠܗ ܡܪܝܡ ܠܐ ܙܕܥܬ، ܡܪܝܡ، ܣܒܒ ܡܘܫܟܚ ܠܟܝ ܫܦܩܬ ܠܘܬ ܐܠܗܐ. ܠܐ ܙܕܥܚ ܩܕ ܐܠܗܐ ܐܡܪܚ ܠܐ ܝܠܗ ܒܫܡܥܐ ܨܠܘܬܢ. ܐܠܗܐ ܨܠܘܬܐ ܕܗܘ ܩܛܘܠܐ ܕܓܘ ܕܘܣܟ ܕܝܠܗ ܕܝܢܐ ܡܘܬܒܐ ܩܐ ܟܠ ܫܢ̈ܐ ܕܚܝ̈ܐ، ܨܠܘܬܐ ܕܗܘ ܟܐ ܫܡܥ ܠܗ، ܟܐ ܫܡܥ ܠܗ. ܐܚܢܢ ܒܠܟܐ ܕܒܥܝܚ ܕܘܪܚ ܠܗܘܢ ܢܬܝܬ̈ܐ ܕܐܠܗܐ. ܐܚܢܢ ܒܥܝܚ ܩܐ ܐܠܗܐ ܐܡܪܚ ܩܐ ܡܢܝ ܦܚܠܬ، ܩܐ ܡܢܝ ܩܒܠܬ، ܨܠܘܬܐ ܕܡܢܝ ܫܡܥܬ. ܐܚܢܢ ܢܙܢ̈ܐ ܝܠܗ. ܩܫܕܪܢ̈ܐ، ܩܠܒܐ ܙܢܓܝ ܐܡܪܝ ܠܗܘܢ. ܩܫܕܪܢ̈ܐ. ܐܚܢܢ ܒܥܝܚ ܩܐ ܐܠܗܐ. ܐܝܢܐ ܝܕܥܝܬܘܢ ܩܡܘܕܝ ܫܡܥ ܨܠܘܬܢ ܘܩܡܘܕܝ ܓܘܘܒ ܠܗ ܨܠܘܬܐ ܕܟܠ ܕܝܠܗ؟ ܫܦܩܬ، the grace of God. ܠܐ ܩܕ ܕܝܗܘܐ ܙܟܪܝܐ ܘܒܪܢܫܘܬܐ ܟܠܗ ܚܫܝܚ̈ܐ، ܠܐ، ܒܪܢܫܘܬܐ ܢܦܝܠܬܐ ܝܗܘܐ ܓܘ ܚܛܝܬܐ. ܐܝܢܐ ܫܦܩܬ ܕܐܠܗܐ ܕܝܠܗ ܚܘܒܐ ܕܝܗܒܐ ܝܠܗ ܩܐ ܕܝܢ ܠܐ ܚܫܝܚ̈ܐ. ܥܒܕܬ ܚܕ ܡܢܕܝ ܩܐ ܚܕ ܐܢܫܐ ܠܐ ܗܘܐ ܚܫܝܚܐ ܐܠܗ. ܐܘܢ ܗܘܐ ܐܘܓܙܘܟ، ܐܘܢ ܗܘܐ ܙܥܘܪܘܟ، ܐܘܢ ܗܘܐ ܚܛܝܐ ܐܠܘܟ، ܐܝܢܐ ܦܚܠܬ ܠܗ. ܐܗܐ ܝܐܡܪܝ ܠܗ ܫܦܩܬ. ܐܝܓܗ ܕܡܪܝܐ ܡܫܝܚܐ ܒܐܡܪܐ ܝܠܗ ܗܘܝܡܘܢ ܟܡܝܠ ܕܐܟܝ ܕܒܒܘܟܘܢ ܝܠܗ ܟܡܝܠ ܓܘ ܫܡܝܐ، ܗܕܟܐ ܓܪܓ ܗܘܚ ܟܡܝܠ، ܗܘܚ gracious، ܗܘܚ ܫܦܩܬ ܘܪ̈ܚܡܐ ܥܒܕܚ. ܚܪܬܐ ܒܐܬܝܐ ܝܠܗ ܠܝܘܣܦ. ܐܕܝܘܡ ܩܪܐ ܠܢ ܡܠܐܟܐ ܕܡܪܝܐ ܒܚܠܡܐ ܐܡܝܪܗ ܐܠܗ: ܝܘܣܦ ܒܪܘܢܐ ܕܕܘܝܕ، ܠܐ ܙܕܥܬ ܠܫܩܠܐ ܡܪܝܡ ܒܟܬܘܟ. ܒܩܪܢܘܟܘܢ ܚܕ ܒܘܩܪܐ: ܩܡܘ ܝܘܣܦ ܒܥܝ ܗܘܐ ܫܪܝ ܗܘܐ ܠܗ ܡܪܝܡ؟ ܚܘ، ܡܨܝ ܗܘܐ ܕܓܠ ܗܘܐ ܐܡܪ ܗܘܐ ܠܐ، ܒܟܬܝ ܝܠܗ، ܐܗܐ ܒܪܘܢܝ ܝܠܗ، ܚܣ ܠܝ ܝܐ ܡܪܝ ܐܠܗܐ، ܚܣ ܠܝ. ܠܐ، ܣܒܒ ܗܠܐ ܝܘܣܦ ܡܪܝܡ ܠܐ ܝܗܘܐ ܡܛܝܐ ܠܕܗܘ ܫܘܦܐ ܕܩܕ ܦܝܫܝ ܗܘܘ ܟܠܢܐܝܬ ܓܘܪܐ ܒܟܬܐ. ܘܝܘܣܦ ܐܢܫܐ ܓܘܪܐ ܒܫܢ̈ܐ ܝܗܘܐ ܙܐ، ܝܘܣܦ ܣܒܐ ܝܗܘܐ، ܠܐ ܥܒܪ ܓܘ ܕܗܝ ܬܫܥܝܬܐ. ܠܐ ܙܕܥܬ ܫܩܘܠ ܠܗ ܐܗܐ ܒܟܬܐ. ܓܪܓ ܗܘܬ ܬܓܒܪܢܐ ܩܬܗ. ܠܐ ܙܕܥܝ. ܗܘ ܕܝܠܗ ܒܐܘܒܗ ܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܒܪܘܢܐ ܕܥܠܝܐ ܒܬ ܗܘܐ. ܝܘܣܦ، ܠܐ ܙܕܥܬ. ܐܝܓܗ ܕܐܠܗܐ ܒܩܪܝܐ ܝܠܗ ܠܫܘܦܢ̈ܐ ܓܘܪ̈ܐ، ܠܦܘܠܚܢ̈ܐ ܡܙܕܝܢ̈ܐ، ܐܝܓܗ ܕܐܠܗܐ ܒܥܝܐ ܕܥܒܕܬ ܠܗ ܦܘܩܕܢܐ ܕܝܗ، ܐܘܦܢ ܒܥܝܬ ܡܟܦܬ ܠܗ ܓܢܘܟ ܘܕܘܢܝܐ ܩܪܝܐ ܠܘܟ ܡܘܚܢܕ، ܠܝܬ ܐܘܪܙܐ، ܠܐ ܙܕܥܬ. ܠܐ ܙܕܥܬ. ܐܙܠܬ ܐܡܪܬ ܐܢܐ ܕܥܒܕܢ ܠܗ ܗܘ ܫܘܠܐ، ܣܒܒ ܡܪܝܐ ܐܠܗܐ ܩܪܝܐ ܝܠܗ ܩܐ ܕܐܝܢ. ܪܒܐ ܓܗ̈ܐ ܗܡܙܡܢ ܡܢ ܚܕܟܡܐ، ܩܡܘ ܠܐ ܝܬܘܢ ܗܘܝܐ، ܒܥܝܬ ܗܘܬ ܫܡܫܐ، ܒܥܝܬ ܗܘܬ، ܠܐ، ܠܐ ܚܫܝ، ܐܝ ܠܐ، ܪܒܝ ܡܙܕܝܢܐ. ܩܡܘ ܝܠܗ ܡܙܕܝܢܐ؟ ܒܒܝ ܚܘܚܘ ܝܠܗ، ܐܠܗܐ ܗܕܟܐ ܝܠܗ؟ ܠܐ، ܣܗܡܢܐ ܝܠܗ، ܗܐ. Sovereign ܝܠܗ ܦܘܠܚܢܐ ܕܡܪܝܐ ܐܠܗܐ، ܐܝܢܐ ܠܐ ܝܠܗ ܡܙܕܝܢܐ. ܐܝܓܗ ܕܐܠܗܐ ܩܪܐ، ܟܐ ܗܝܪ. ܠܐ ܗܘܝܪܗ ܩܐ ܙܟܪܝܐ، ܠܐ ܗܘܝܪܗ ܩܐ ܐܒܪܗܡ، ܠܐ ܗܘܝܪܗ ܩܐ ܝܘܣܦ. ܠܐ ܝܠܗ ܗܝܘܪܢ ܟܠ ܝܘܡܐ ܕܚܝܢ ܐܚܢܢ ܕܝܘܚ ܒܩܝܡܐ، ܒܢܦܠܐ، ܒܟܟܚܐ، ܥܒܪܐ ܓܘ ܐܗܘܠܬܐ ܕܦܫܡܬܐ، ܥܣܩܘܬܐ، ܡܪܥܐ، ܕܪܕܐ. ܐܝܢܐ ܡܢܕܪܫ، ܥܝܢܢ ܦܬܚܚ ܩܕܡܬܐ ܘܒܠܝܠܐ ܥܝܢܢ ܒܛܝܡܐ. ܐܟܝܠܐ، ܫܬܝܐ، ܠܒܝܫܐ ܘܚܕܝܪܐ ܘܡܘܒܣܡܐ ܙܐ ܗܠܐ. ܐܝܢܐ ܢܫܟܪ ܝܘܚ. ܗܠܐ ܝܘܚ ܛܪܛܘܡܐ. ܕܘܙ ܝܠܗ ܐܚܝܩܪ ܚܟܝܡܐ ܒܐܡܪܐ ܝܠܗ، ܥܝܢܐ ܕܒܪܢܫܐ ܠܐ ܣܒܥܐ ܡܢ ܗܝܟ ܡܢܕܝ ܐܠܐ ܡܢ ܥܦܪܐ. ܗܠܐ ܬܡܐ ܙܐ ܚܕܟܡܐ، ܬܡܐ ܙܐ ܠܐ ܝܢܐ ܒܨܒܥܝܐ. ܗܠܐ ܗܝܪܘܢ. ܚܪܬܐ ܒܚܙܝܐ ܝܘܚ ܒܐܬܝܐ ܝܠܗ، ܒܬ ܫܪܚ ܒܩܪܝܐ ܗܕܝܐ، ܩܐ ܡܢܝ ܝܠܗ ܒܐܡܪܐ ܠܐ ܙܕܥܝܬܘܢ؟ ܡܠܐܟ̈ܐ، ܩܐ ܪܥܝܐ، ܡܣܟܢܐ ܪܥܝܐ، ܟܘܒܢܐ، ܬܝܒܐ ܬܡܐ، ܒܕܠܐ ܒܠܝܠܐ. ܚܕ ܠܝܬ ܚܕ ܡܚܝܐ ܫܒܘܒܐ، ܚܕ ܫܒܝܒܐ، ܚܕ ܒܙܡܪܐ ܪܘܐ، ܘܚܕ ܬܝܒܐ ܬܡܐ، ܡܫܚܘܢܐ ܓܢܗ. ܚܕ ܒܚܕ ܓܗܐ، ܩܡܘ ܙܕܥܝ؟ ܣܒܒ ܡܠܐܟܐ ܠܐ ܝܠܗ ܝܠܐ ܙܥܘܪܐ ܐܝܟ ܕܐܡܪܝ. ܐܢܝ ܫܟܠ ܕܚܙܝܬܘܢ ܠܗܘܢ ܡܠܐܟ̈ܐ ܝܠܐ ܙܥܘܪܐ ܫܘܠܚܝܐ، ܐܢܝ ܠܐ ܡܬܝܬܘܢ ܠܗܘܢ ܓܘ ܒܝܬܘܟܘܢ. ܡܠܐܟܐ ܐܝܓܗ ܕܗܡܙܡ، ܟܐ ܗܡܙܡ. ܩܐ ܕܙܕܥ ܠܗܘܢ، ܡܘ ܐܡܪܗ ܩܬܗ؟ ܐܡܪܗ ܐܠܗ ܡܠܐܟܐ، ܘܚܕ ܡܠܐܟܐ ܚܙܐ ܠܗܘܢ، ܒܣ ܚܙܝ ܗܘܘ ܠܗ ܓܝܘܢ̈ܐ. ܐܝܓܗ ܕܐܚܢܢ ܚܙܚ، ܐܚܘܢܘ̈ܬܝ، ܟܘܒܢ̈ܐ ܒܚܕ ܡܠܐܟܐ ܙܕܥ ܠܗܘܢ، ܒܣ ܨܠܡܢ ܠܗܘܢ ܐܝܓܗ ܕܐܬܐ ܡܠܟܐ ܡܫܝܚܐ، ܠܓܝܘܢ̈ܐ ܕܡܠܐܟ̈ܐ ܒܬ ܚܙܚ، ܥܣܟܪ̈ܘܬܐ ܕܡܠܐܟ̈ܐ ܒܬ ܚܙܚ. ܝܐ ܪܒ، ܡܘ ܒܬ ܥܒܕܚ ܗܝ ܥܕܢܐ؟ ܐܡܝܪܗ ܐܠܗ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ ܒܬ ܗܘܝܐ ܟܠܗ ܥܠܡܐ، ܣܒܒ ܦܝܫ ܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ. ܝܘܡܐ ܕܥܪܘܒܬܐ ܘܝܘܡܐ ܕܫܒܬܐ ܐܬܚ، ܣܕܪܢ ܝܗܒܐ ܠܩܕܡܐ، ܓܘܪ̈ܐ ܥܒܝܪ̈ܐ ܓܘ ܒܝܬܐ ܕܡܪܝܐ ܐܠܗܐ. ܩܡܘ؟ ܡܪܝܐ ܡܫܝܚܐ ܦܝܫ ܠܗ ܝܠܝܕܐ ܩܬܢ. ܡܢ ܡܢܝ ܒܙܕܥܢ؟ ܡܢ ܡܢܝ؟ ܡܢ ܕܠܬܐ، ܡܢ ܟܘܪܡܘܡܐ ܝܠܗ ܕܦܠܛܝ ܕܘܠܦܟܐ، ܩܢܦܐ، ܟܫܡܢܐ ܕܦܠܛܝ. ܡܢ ܡܢܝ ܒܙܕܥܢ؟ ܡܢ ܡܘܕܝ ܡܪܥܐ ܙܕܥܢ؟ ܡܘ ܒܬ ܥܒܕ ܠܝ ܡܪܥܐ؟ ܡܘ ܒܬ ܥܒܕ ܠܝ ܒܪܢܫܐ؟ ܡܘ ܒܬ ܥܒܕ ܠܝ ܫܘܠܛܢܐ؟ ܡܘ ܒܬ ܥܒܕ ܠܝ ܪܒܐ؟ ܪܒܐ ܒܬ ܩܛܠ ܠܝ. ܐܠܗܐ ܝܗܒܠ ܠܗ. ܐܠܗܐ ܝܗܒܠ ܠܗ. ܓܠܕܐ ܝܠܗ ܡܦܫܘܛܝ ܩܕ ܐܙܠܢ ܟܣ ܕܐܗܐ ܡܪܝܐ ܡܫܝܚܐ. ܬܫܒܘܚܬܐ ܠܫܡܗ. ܠܐ ܙܕܥܚ. ܓܘ ܚܝܘܟܘܢ ܐܚܘܢܘ̈ܬܝ، ܓܘ ܚܝܢ، ܐܝܓܗ ܕܒܥܝܚ ܥܒܕܚ ܚܕ ܡܢܕܝ، ܨܠܘܝܚ ܨܠܘܬܐ، ܪܙܝܐ ܕܡܪܝܐ ܒܝܕܥܝܚ، ܐܢ ܝܕܥܬܢ ܝܠܗ ܨܦܝܬܐ ܕܟܝܬܐ، ܠܐ ܙܕܥܬ. ܐܢ ܕܘܢܝܐ ܐܡܪܐ ܠܐ، ܠܐ ܙܕܥܚ. ܐܝܓܗ ܕܒܥܝܚ ܥܒܕܚ ܠܗ ܚܕ ܡܢܕܝ، ܩܕܡܐܝܬ ܐܡܝܪܐ ܝܘܢ، ܗܘܐ ܩܐ ܚܩܪܐ ܕܡܪܝܐ ܝܫܘܥ ܡܫܝܚܐ ܩܕܡܝܬܐ. ܗܘܐ ܩܐ ܝܘܬܪܢܢ ܩܕ ܡܨܚ ܒܘܫ ܙܘܕܐ ܚܩܪܚ ܠܗ. ܝܢ ܙܐ ܗܘܐ ܩܐ ܦܘܪܩܢܐ ܕܓܢܬ̈ܐ. ܝܢ ܙܐ ܗܘܐ ܩܐ ܒܢܝܬܐ ܕܥܕܬܐ، ܒܢܝܬܐ ܕܫܘܬܦܘܬܐ، ܩܐ ܚܘܒܐ، ܩܐ ܫܠܡܐ، ܩܐ ܒܣܝܡܘܬܐ، ܩܐ ܡܢܬܝܬܐ، ܠܐ ܙܕܥܚ. ܝܗܒܢ ܠܘܟܘܢ ܚܕ ܛܘܦܣܐ. ܐܝܐ ܐܪܥܐ ܕܠܐܟܐ، ܐܢܐ ܠܐܟܐ ܝܘܢ disorientated ܗܡܫܐ. ܥܘܡܪܐ ܬܡܘ ܒܬ ܗܘܐ ܠܗ؟ ܗܐ. ܐܪܥܐ ܠܐܟܐ ܝܠܗ. ܐܝܐ ܐܪܥܐ ܐܡܝܪܚ ܬܓܒܪܚ ܠܗ، ܠܐ ܝܠܗ؟ ܗܠܐ ܡܘܬܒ ܠܢ ܫܡܗ ܙܐ ܠܪܣܐ garden. ܐܝܢܐ ܒܠܟܐ ܓܪܓ ܫܚܠܦܚ ܠܗ. ܐܝܢܐ it's okay. ܐܝܐ ܐܪܥܐ ܐܬܐ ܠܗ ܚܕ landscape architect. ܣܒܒ company ܐܬܐ ܠܗ ܩܕ ܚܙܐ، ܐܡܝܪܢ ܚܙܚ، ܗܐ، ܚܙܚ ܕܐܟܝ ܝܠܗ، ܚܕܟܡܐ ܛܥܡܐ ܕܦܘܡܐ ܚܙܚ ܠܗ. ܐܡܝܪܗ ܚܙܝܡܘܢ، ܗܕܝܐ ܩܕ ܝܗܒܢ ܠܘܟܘܢ ܚܕ price، non-realistic، ܣܒܒ ܠܐ ܝܘܢ ܝܕܥܝܐ ܡܘ ܒܥܝܬܘܢ، ܓܪܓ ܚܙܢ. ܗܕܝܐ ܚܠܝܐ ܙܐ ܐܡܪܬ، ܒܥܝܢ ܚܕ ܒܝܬܐ ܒܢܬ ܠܝ ܚܡܫܐ ܐܘܬܚ̈ܐ، ܬܠܬܐ ܚܡܡ̈ܐ، ܟܡܐ ܒܬ ܥܒܕ؟ ܒܐܡܪ ܒܒܝ ܩܡ ܢܩܫܐ ܡܐ، ܚܙܢ ܟܡܐ ܓܘܪܐ ܝܠܗ، ܕܐܟܝ ܝܠܗ، ܕܐܟܝ ܠܐ ܝܠܗ. ܐܘ ܐܡܝܪܗ ܩܐܠܢ ܚܘܫܘܢ ܚܕ ܢܩܫܐ ܡܝܡܘܢ ܠܝ، landscape architect ܝܐܡܪܝ ܠܗ. ܢܩܫܐ ܡܝܡܘܢܝ، ܐܢܐ ܒܫܩܠܢ ܠܗ ܢܩܫܐ ܒܚܙܢ ܡܘ ܒܥܝܬܘܢ، ܡܝܐ ܕܐܟܝ، ܐܪܥܐ ܕܐܟܝ، ܓܠܐ ܕܐܟܝ، concrete ܡܘ ܒܥܝܬܘܢ، ܟܡܐ ܐܝܠܢܐ، ܗܝ ܥܕܢܐ ܒܬ ܐܬܢ ܦܡܢܘܟܘܢ ܟܡܐ. ܐܢܝ ܟܡܐ ܝܢܐ؟ ܬܪܝ ܬܠܬܐ ܝܪ̈ܚܐ، ܫܡܢ، ܬܪܝ ܝܪ̈ܚܐ ܐܬܝܐ ܝܠܗ ܗܘ ܐܢܫܐ. ܝܘܡܐ ܕܬܪܘܫܒܐ ܒ children's ministry ܚܫ ܠܝ ܟܠܐ ܕܓܠ ܛܫܘ، ܝܥܢܝ ܫܡܫܐ ܐܢܛܘܢ، ܟܠ ܡܢܕܝܢ̈ܐ ܟܣ ܕܐܘܐ ܝܗܒܝ. ܐܘܦ ܚܕ ܕܬܐ ܕܥܘܡܪܐ ܡܕܐ ܫܘܪܐ ܠܗ، ܐܠܗܐ ܒܪܟ ܠܗ. ܬܝܒܚ ܐܢܐ ܘܫܡܫܐ ܘܫܡܫܐ. ܐܡܝܪܗ ܫܘܪܐ ܠܗ ܗܡܙܘܡܐ ܐܝܐ ܐܪܥܐ، ܐܝܐ ܐܪܥܐ، ܐܡܝܪܝ okay. ܐܡܝܪܝ ܫܡܫܐ، ܦܠܛ checkbook، ܫܡܫܐ ܐܬܢ ܙܐ، ܟܬܘܒ، ܫܡܢ̈ܐ ܫܘܪܐ ܠܢ ܒܟܬܒܐ، ܐܢܐ ܥܒܕܐ text، ܫܡܫܐ ܡܚܒܘܪܐ، ܫܡܫܐ ܐܢܛܘܢ ܥܒܕܐ text. ܓܘ ܚܕ ܣܥܬ 8500 ܕܘܠܪ ܡܘܩܡ ܠܢ، ܕܝܗܘܐ ܚܩ ܕܗܘ ܐܢܫܐ ܕܒܥܐ ܓܪܫ ܠܗ. ܠܐ ܙܕܥ ܠܢ، ܠܐ ܢܚܦ ܠܝ. ܘܝܐܡܪܢ ܩܬܗ، ܠܐ ܢܚܦܝܬܘܢ. ܐܢ ܗܘܝܬܘܢ ܒܓܒܝܐ ܩܐ ܡܪܝܐ ܐܠܗܐ، ܠܐ ܢܚܦܝܬܘܢ، ܠܐ ܙܕܥܝܬܘܢ. ܐܢ ܐܚܬܘܢ ܡܘܬܝܬܘܢ ܬܠܬܐ، ܐܠܗܐ ܒܬ ܥܒܕ ܠܗ 10. ܣܒܒ ܢܝܬ ܨܦܝܬܐ ܝܠܗ. ܐܝܐ ܐܪܥܐ ܒܥܝܚ ܡܕܪܣܬ ܠܐ ܒܥܝܢ ܐܬܢ ܐܢܐ ܒܢܢ ܒܝܬܐ ܩܕ ܝܬܒܢ ܓܘܗ. ܐܝܐ ܐܪܥܐ ܒܥܝܚ ܡܕܪܣܬ ܠܐ ܚܠܩܬ ܐܢܐ ܐܙܠܢ ܛܠܢ ܓܘܬܐ، ܦܘܪܦܙ ܐܢܐ ܒܪܟܟܐ ܠܐ ܝܢܐ ܥܒܕܐ ܒܚܒܪܐ ܕܝܗ. ܐܝܐ ܐܪܥܐ ܡܘܬܒܐ ܠܢ ܩܐ ܕܐܢܝ ܡܠܐܟ̈ܐ، ܩܐ ܕܐܢܝ، ܩܐ ܢܘܓܝ ܘܢܘܓܝܬܘܟܘܢ، ܩܕ ܐܝܓܗ ܕܓܪܘܣܝ ܠܐܟܐ ܥܒܕܚ ܠܗܘܢ ܚܘܪܙܐ، ܩܕ ܠܐ ܐܙܠܝ ܝܬܒܝ ܕܘܟܢ̈ܐ، ܩܕ ܠܐ ܝܢܐ ܠܚܘܡܐ ܩܬܗ. ܠܐܟܐ ܡܝܚ ܠܗܘܢ. ܟܠ ܝܘܡܐ ܐܬܝ ܝܬܒܝ ܠܐܟܐ، ܒܥܝ ܡܬܝ ܗܘܙܐ، ܪܩܕܝ، ܙܡܪܝ، ܚܘܪܙܐ ܡܬܚ ܕܘܟܪܢܢ. ܩܡܘ ܐܙܠܚ ܐܪܥܬܐ ܕܢܘܟܪܝܐ؟ ܩܡܘ ܙܘܙܢ ܐܙܠܚ ܝܗܒܚ ܠܗܘܢ ܚܕ ܕܘܟܬܐ ܐܚܪܬܐ؟ ܩܡܘ ܠܐ ܦܝܫܝ ܓܘܢ، ܓܘ ܡܠܬܢ؟ ܠܐܟܐ ܒܬ ܐܬܚ ܕܥܒܕܚ ܠܗܘܢ ܕܘܟܪܢܢ. ܢܝܫܝ ܠܐ ܝܠܗ ܩܕ ܐܕܝܐ، ܐܗܐ ܐܕܝܐ ܪܒܝ ܛܠܒ ܙܘܙ̈ܐ. ܠܐ، ܐܢܐ ܡܫܐ ܛܠܝܒܐ ܝܢ، ܝܕܥܝ ܠܝ، ܝܐܡܪܝ ܐܬܢ ܙܘܙ̈ܐ ܕܐܚܟܝ. ܬܫܒܘܚܬܐ ܠܫܡܐ ܕܡܪܝܐ. ܐܝܓܗ ܐܬܐ ܠܝ ܐܡܝܪܝ ܗܒܠܘܢ ܠܝ ܣܒܒ ܒܥܝܢ ܐܢܐ، ܐܡܪܝܬܘܢ ܪܒܝ ܒܪܘܚ ܕܐܠ ܕܒܝܐ، ܒܪܘܚ ܕܐܠ ܒܟܪ، ܝܐܡܪܝ ܠܐ؟ ܗܐ. ܐܝܓܗ ܕܝܢ ܒܐܬܝܐ ܒܐܡܪܐ ܠܐ، ܩܐ ܡܪܝܐ ܐܘܦ ܐܚܬܘܢ ܡܘܢ، ܗܐ. ܣܒܒ ܠܐ ܙܕܥܚ. ܠܐ ܙܕܥ ܠܢ ܐܡܝܪܢ ܐܚܢܢ ܐܬܐ ܠܢ ܓܘ ܕܐܗܐ ܡܪܥܝܬܐ ܕܝܘܚ ܚܙܐ ܠܘܟܘܢ ܚܕܟܐ ܐܩܢܘܡܝܐܝܬ ܠܐ ܝܗܘܐ ܨܦܝܝ. ܡܢ ܕܗܝ ܥܕܢܐ ܫܘܪܐ ܠܢ ܗܡܙܘܡܐ ܒܣ ܕܒܢܝܬܐ ܕܥܘܡܪܐ. ܠܐ ܪܒܝ، ܗܪ ܚܕܟܡܐ ܡܢ ܡܘܬܒܐ ܙܐ. ܠܐ، ܐܚܢܢ ܕܝܢܐ ܐܝܬܠܢ ܡܘ ܒܬ ܐܙܠܬ ܡܬܬ ܥܘܡܪܐ؟ ܐܡܝܪܝ ܒܒܐ، ܢܝܚܐ، ܠܐ ܡܠܝܙܘ. ܐܚܢܢ ܒܐܡܪܐ ܐܙܠܚ ܐܕܝܐ ܫܩܠܚ ܕܝܢܐ ܒܢܚ. ܚܙܝܐ ܝܬܘܢ ܡܘ ܗܘܐ ܠܗ ܐܚܘܢܘ̈ܬܝ ܚܬܘ̈ܬܝ؟ ܗܠܐ ܗܕܝܐ ܓܘ ܕܐܗܐ ܡܪܥܝܬܐ ܐܝܬܠܢ 1.74 million ܓܘ ܚܘܫܒܘܢܝܐ ܕܥܕܬܐ. ܐܝܬܠܢ 1.74 million ܐܢܝ ܕܥܕܬܐ ܝܢܐ، 3,400,000 ܥܕܬܐ ܐܝܬܠܗ. ܡܐܝܟܐ ܐܬܐ ܠܗܘܢ ܐܢܝ؟ ܣܒܒ ܠܐ ܙܕܥ ܠܢ. ܚܕܟܐ ܗܝܡܢܘܬܐ ܗܘܝ ܠܢ ܒܐܠܗܐ. ܓܘ ܚܝܘܟܘܢ ܙܐ. ܡܪܐ ܕܩܐ ܓܘܢܩܐ ܩܡܘܕܝ ܠܝܬ ܒܓܒܪܐ؟ ܪܒܝ ܒܙܕܥܐ ܝܘܢ، ܐܕܝܘܡ ܒܢܬ̈ܐ ܕܠܐܟܐ، ܚܢܐ ܡܫܝܢ ܚܝܘܛܐ. ܐܕܝܘܡ ܒܢܬ̈ܐ ܕܠܐܟܐ. ܗܐ ܐܘܪܙܐ ܕܝܢ ܘܝܢܐ، ما شاء الله. ܠܐ ܙܕܥܝ ܐܡܪܢ، ܝܠܐ ܠܐ ܙܕܥܝ، ܨܠܝ ܨܠܘܬܐ. ܐܢ ܐܢܬ ܢܝܬܘܟ ܨܦܝܬܐ ܝܠܗ، ܠܐ ܙܕܥܝ، ܨܠܝ ܨܠܘܬܐ، ܡܘܪ ܝܐ ܡܪܝܐ ܐܠܗܐ، ܐܢܬ ܗܒܠܝ ܒܪܬܐ. ܘܠܐ ܪܒܐ ܙܐ ܡܛܠܒܬ ܠܒܘܟ. ܠܐ ܚܫܒܬ ܐܢܬ ܟܘܬ ܝܠܗ ܐܝܐ ܠܐ، ܐܝܐ ܠܐ، ܦܝܫܬ ܡܘ ܝܐܡܪܝ ܗܘܐ ܠܗ ܡܝܕܢ ܒܪܟܐ ܘܬܪܐ ܠܐ ܝܠܗ. ܠܐ ܙܕܥܚ ܐܚܘܢܘ̈ܬܝ ܚܬܘ̈ܬܝ. ܩܐ ܗܕܟ ܡܪܝܐ ܡܫܝܚܐ ܬܫܒܘܚܬܐ ܠܫܡܗ ܐܡܝܪܗ ܠܐ ܙܕܥܬ، ܦܣܩܐ ܙܥܘܪܐ، ܪܙܝܐ ܕܒܒܘܟܘܢ ܝܠܗ ܠܡܠܟܘܬܐ ܝܗܒܠ ܠܗ ܩܬܘܟܘܢ. ܓܘ ܐܫܥܝܐ ܩܦܠܐܘܢ 55 ܓܪܓܐ 11 ܒܐܡܪܐ ܗܕܟܐ ܝܠܗ ܗܡܙܡܢܝ ܦܠܛ ܡܢ ܦܘܡܝ، ܒܬ ܠܐ ܕܥܪ ܒܛܝܠܐ. ܐܝܓܗ ܕܡܪܝܐ ܒܐܡܪܐ ܝܠܗ ܠܐ ܙܕܥܬ، ܝܥܢܝ ܡܓܕ ܠܐ ܙܕܥܬ. ܗܕܟ ܡܪܝܐ ܡܫܝܚܐ ܐܡܝܪܗ ܒܪܢܫܐ ܠܐ ܝܠܗ ܐܚܟܝ ܒܠܚܡܐ ܟܐ ܚܝܐ، ܐܝܢܐ ܟܠ ܗܡܙܡܢ ܦܠܛܐ ܡܢ ܦܘܡܐ ܕܡܪܝܐ ܐܠܗܐ. ܐܕܝܘܡ ܩܐ ܟܠ ܚܕ ܡܢܢ ܡܫܝܚܐ ܒܐܡܪܐ ܝܠܗ ܠܐ ܙܕܥܝܬܘܢ، ܗܐ ܐܢܐ ܥܡܘܟܘܢ ܝܘܢ ܗܠ ܚܘܬܡܐ ܕܥܠܡܐ. ܬܫܒܘܚܬܐ ܠܫܡܗ ܩܕܝܫܐ ܕܝܗ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.